ସୋନାଲି ଦେବୀ ଝିଅ ମୋର୍ କଳାରେ ମନମୁଗ୍ଧ ହେ। ଆଚ୍ଛା। ମୋର୍ କଳାରେ ତ ମନମୁଗ୍ଧ ନାଇଁ, ମୋର୍ ମା ବୋଲିକରି। ହଏ। ମତେ କିଛି ଭାରତୀୟ ଟଙ୍କା ପ୍ରଦାନ କରିଛ। ଭଗବାନ ତାଙ୍କର ସର୍ବମଙ୍ଗଳ କରନ୍ତୁ, ବଲ ନନ୍ଦେ ଏକବାର। ହରି ବୋଲ। ହଁ ଗୋ ମାମୁଁ। ଓ ମୋର୍ ଭାଞ୍ଜି। ଆରେ ଟକିଆ ସିଙ୍ଗଡ଼ା ତୋର ସୁରୁ ସୁରୁ ହେଲା ରେ ଖାନା ବାଲା। ଆହା। ତୋର ଆଲୁ ଚପଟା ଗୋଲ ନାଇଁ ହେଲା। ଆର୍ ହେବା କାଣା, ଚେପ୍ଟା ହେଇଗଲା ତ। ଏ ପିଆ। ଆରେ ନୂଆ ନୂଆ ଦୁକାନ ତୁଇ କରିଛୁ କା ଖୁଲା? ମା। ହଁ ଗୋ। ନୂଆ ନୂଆ କା? ନୂଆ ନୂଆ ଗୋ। ଆରେ ନୂଆ ନୂଆ ଦୁକାନ ତୁଇ କରିଛୁ କା ଖୁଲା? ଏବେ ଫେର ଗଜା ଛାନନି ନ ଗୋ। ଆର୍ ମାଲପା? ମାଲପା? ହେ। ହେଟା ବି ବନାମି 15। ଦେ, କାଁ କରବୁ? ହଁ। ତୋର ମାଲପୁଆଟା ବଡ଼ ହେଇଗଲା ରେ ଦୁକାନ ବାଲା। ଆହା। ତୋର ଆଲୁ ଚପଟା ଗୋଲ ନାଇଁ ହେଲା। ଆହା। ମାମୁଁ ଗୋ। ଆରେ ଟକିଆ ସିଙ୍ଗଡ଼ା ତ ସୁରୁ ସୁରୁ ହେଲା ରେ ଖାନା ବାଲା। ଆରେ ଟକିଆ ସିଙ୍ଗଡ଼ା ତ ସୁରୁ ସୁରୁ ହେଲା ରେ ଖାନା ବାଲା। ଆଲୁ ଚପଟା ଗୋଲ ନାଇଁ ହେଲା। ଆରେ ଟକିଆ ସିଙ୍ଗଡ଼ା ତ ସୁରୁ ସୁରୁ ହେଲା ରେ ଖାନା ବାଲା। ଆଲୁ ଚପଟା ଗୋଲ ନାଇଁ ହେଲା। ନୂଆ ନୂଆ ଦୁକାନ ତୁଇ କରିଛୁ କା ଖୁଲା? ନୂଆ ନୂଆ ଦୁକାନ ତୁଇ କରିଛୁ କା ଖୁଲା? ତୋର ମାଲପୁଆଟା ବଡ଼ ହେଇଗଲା ରେ ଖାନା ବାଲା। ତୋର ଆଲୁ ଚପଟା ଗୋଲ ନାଇଁ ହେଲା। ତୋର ଆଲୁ ଚପଟା ଗୋଲ ନାଇଁ ହେଲା ରେ ଖାନା ବାଲା। ତୋର ଆଲୁ ଚପଟା ଗୋଲ ନାଇଁ ହେଲା। ମୋର୍ ଖାନା ବାଲା, ଆଲୁ ଚପଟା ଗୋଲ ନାଇଁ ହେଲା। ଏ ହେ! ଏ ହେ! ଯୁଗେ ଯୁଗେ କଥା ରହେବ। ଏ ହେ! ତୋର ପାଖେ ତରାଟେ। ହଏ ଗୋ ବାରି, ତତେ ଲୁଲୁ ଯେ ପିଲାଟେ। କାଇଁଟେ? ରହ ତ ରେ, ରହ ତ, ରହ ତ, ରହ ତ। କେନ୍, କେନ୍ ହଉଛେ ଗୋ? ଆହା, ଏ ଯେ ଇଏ। ଏ ଭଗବାନ, ମରିଯିବା ଗୋ। ମୋର୍ ମା ବୋଲି କେଡ଼େ ଉଷ ଦଉଛେ। ମା ବୋଲୁଛେ, ଚଲବା ଦିନ। ଆହା, କେନ୍ତା ଦେ। ଦେଖ, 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 ଦେଖ। ବୁଆ ହୋ। ମୁଇଁ ଏ ଫୁଟବଲ ଖେଲୁଥିଲି, ଗୁଡ। ହଗୋ ମାମୁଁ, ଯାହା ହେଲା ହେଲା ନା, ମତେ ଘର ନେଇ ଛାଡ଼। ଏ ମା, ଯିବୁ? ହଁ। ଛାଡ଼ବାଟା ଛାଡ଼ିଥିତି ଗୋ। ହଁ ଗୋ। ମୋର୍ ଗାଡ଼ି ଯେ ଖରାପ ହେଇଛେ। ହେନ୍ତା କାଏ? ହଁ, ହଁ। ଏ ଗୁଟେ କଥା। କାଣା ରେ ମା? ମାମୁଁ ଗୋ। ଏ ଜାନିଛୁ କା, ଖୁଲା ଖୁଲି କହ ଢୁଲିଆ।